ອ້າງເປັນເຈົ້າໜ້າທີ່ການໄຟຟ້າ ຊິຄືນຄ່າມິເຕີໄຟຟ້າໃຫ້ ສູນເງິນກວ່າ 600,000. ເຫດເກີດທີ່ທ້ອງທີ່ຂອງສະຖານີຕຳຫຼວດອຳເພີວາປີປະທຸມ. ເຫດເກີດວັນທີ 28 ຕຸລາຄົມ 2568 ທີ່ໝູ່ 5 ຕຳບົນໜອງໄຮ ອຳເພີວາປີປະທຸມ ຈັງຫວັດມະຫາສາລະຄາມ. ມີເບີໂທລະສັບເບີ 0916576 ໂທເຂົ້າມາຫາຜູ້ແຈ້ງ ອ້າງວ່າເປັນເຈົ້າໜ້າທີ່ການໄຟຟ້າ ຊິຄືນເງິນປະກັນມິເຕີໄຟຟ້າໃຫ້. ຫຼັງຈາກນັ້ນແອັດລາຍ ແລະ ວິດີໂອຄໍ ຫຼັງຈາກນັ້ນກໍສົ່ງ QR ໂຄດໃຫ້ສະແກນເພື່ອຮັບເງິນ. ປາກົດວ່າເງິນຖືກຖອນອອກຈາກຕູ້ ATM ເຂດອຳເພີແມ່ຈັນ ຈັງຫວັດຊຽງລາຍ ກວ່າ 698,000 ບາດ. ໜ່ວຍງານລາຊະການໄຟຟ້າເຂົາບໍ່ໂທຫາໃຜ. ຖ້າໄດ້ຮັບເບີໂທອ້າງວ່າມາຈາກເຈົ້າໜ້າທີ່ໄຟຟ້າ ປະປາ ອີ່ຫຍັງຕ່າງໆ ສັນນິຖານໄວ້ກ່ອນວ່າມິດສາຊີບ. ຢ່າໄປແອັດລາຍ ຢ່າໄປສະແກນ QR ໂຄດມົວໆ ອາດຊິຕົກເປັນເຫຍື່ອໄດ້. ລະມັດລະວັງກັນພີ່ນ້ອງ. ຖ້າມີຂໍ້ສົງໄສກໍໂທໄປຫາໜ່ວຍງານນັ້ນໂດຍຕົງ. ຖ້າອ້າງວ່າມາຈາກໄຟຟ້າ ໂທໄປຫາເຈົ້າໜ້າທີ່ໄຟຟ້າໃນພື້ນທີ່. ຖ້າອ້າງມາຈາກປະປາ ກໍໂທໄປຫາປະປາໃນພື້ນທີ່. ຢ່າໄປເຊື່ອເບີໂທທີ່ເປັນເບີມືຖື ອາດຊິຖືກຄໍເຊັນເຕີຫຼອກສູນເງິນໄດ້. ໃຜມີຄວາມຄິດເຫັນເປັນຈັ່ງໃດກໍສາມາດຄອມເມັນເຂົ້າມາໄດ້. ຝາກກົດຕິດຕາມ ກົດໄລ ກົດແຊ ເພື່ອບໍ່ພາດຄລິບຕໍ່ໄປ. ຄລິບໜ້າມາພົບກັນໃໝ່. ສະຫວັດດີຄັບ.